ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ངི་རང་ཨིན་ཚེ་ཐང་བཀྲ་ཤིས་ནེ་གནས་ཚུལ་སན་ན་མཛད། སྲིད་འཛིན་རམ་ནཱཐ་ཀོ་བིན་དེ་རིང་ཀར་གིལ་དམག་འཐབ་སི་དྲན་རྟེན་ནི་ཀ་སྐྱོད་དེ་ཡུལ་དོན་ལ་རང་སྲོག་སལ་ཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། རྒྱ་གར་རི་ཁྲིམས་ཁང་ཆེན་མོའི་ཁྲིམས་དཔོན་ཨུ་དེ་ཨུ་མེཤ་ལ་ལི་ཏི་དབུ་བཞུགས་སི་ནང་ང་ཁྲིམས་དཔོན་གུན་ནི་སྡེ་ཞིག་ལ་དྭགས་ཡུལ་ལྗོངས་སི་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཡང་དེ་རིང་ནེ་ཕར་ལ་རྫོང་ལྡ་ནི་ཀ་ཝོ་ལི་བོལ་ཅེམ་པི་ཡན་ཤིབ་ཐེངས་དྲུག་པ་འགོ་འཛུགས་སོང་སྟེ་ནོག། རྒྱ་གར་ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ནང་ལོགས་ཀ་ཝེག་སིན་ནི་ཁབ་བྱེ་བ་བརྒྱ་སལ་ཚར་ཁན་ནི་ཡུལ་ཅིག་འགྱུར་ཅེས་སི་ཉེ་མོ་ལེབས་ཏེ་ཡོད་དེ་ནོག། འི་ལས་ཚིར་ཕྲང་སྤེ་ནང་ང་ཁག་ཡོད་ཁན་ཁམས་བདེ་ལས་བྱེད་པ་ཚང་མ་ལ་དགའ་བསུ་ཞུ། ཡང་མི་མང་གུན་ནི་ཡོང་ཅེས་ཅན་ནི་དགའ་སྟོན་དང་དུས་སྟོན་གུན་ནི་རིང་ལ་ཀོ་བིད་འགོག་ཐབས་སི་སྒྲིག་ཁྲིམས་གུན་ཚིར་ནང་བཞིན་ལག་ལེན་ནང་ང་ཁྱོང་ཅེས་ལ་ཞུ་བ་ཕུལ་ལད། མི་མང་གུན་ནི་ཁ་རས་ཏག་ག་མཛད། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཀོ་བིད་ཝེག་སིན་འགར་མེད་ལེན་ན་མཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། སྲིད་འཛིན་རམ་ནཱཐ་ཀོ་བིན་དེ་རིང་ཀར་གིལ་རྫོང་ངི་གཟིགས་སྐོར་ལ་སྐྱོད་དེ་ནོག། འི་དུས་ཁོང་ངིས་རྡ་ར་སི་ནང་ང་ཀར་གིལ་དམག་འཐབ་སི་དྲན་རྟེན་ནི་ཀ་སྐྱོད་དེ་ཡུལ་དོན་ལ་རང་སྲོག་སལ་ཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། གཟིགས་སྐོར་རི་སྐབས་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཕེ་རོ་ཟ་མད་ཁཱན་དང་ལ་དྭགས་པུ་ལིས་སི་ ADGP ཨེས་ཨེས་ཁན་ར་རེ་གུན་ནིས་སྲིད་འཛིན་ལ་དགའ་བསུ་ཞུ་མཛད་དེ་ནོག། རྒྱ་གར་རི་ཁྲིམས་ཁང་ཆེན་མོའི་ཁྲིམས་དཔོན་ཇས་ཊིས་ཨུ་དེ་ཨུ་མེཤ་ལ་ལིད། ཇམ་མུ་ཁ་ཆུལ་ལི་ཁྲིམས་ཁང་ཆེན་མོའི་ཁྲིམས་དཔོན་དྷི་རཱཇ་སིང་ఠ་ཀུར་དང་ཁྲིམས་དཔོན་བཀྲ་ཤིས་རབ་བརྟན་གུན་ནི་དབུ་བཞུགས་སི་ནང་ང་ཐུས་ཌེ་ཞིག་ལ་དྭགས་དབུས་གཞུང་མངའ་སྡེའི་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། འི་དུས་ Principal District and Session Judge Deepak Sethi, Chief Judicial Magistrate དཔལ་ཟེ་བཟང་མོ། District Legal Service Authority དྲུང་ཆེ་ཕུན་ཚོགས་དབང་མོ་དང་གཞན་དཔོན་པོ་གུན་ནིས་ཁོང་ང་དགའ་བསུ་ཞུ་མཛད་དེ་ནོག། གསར་སྤེལ་ཡི་གེ་ནང་བཞིན་འི་ཐུས་ཌེ་ Pan India Outreach Program མི་སྒྲིག་རིམ་མི་ནང་ལོགས་ཀ་ལ་དྭགས་སི་གཟིགས་སྐོར་ལ་སྐྱོད་དེ་ནོག། ཡང་གཟིགས་སྐོར་རི་རིང་ལ་མི་མང་གུན་ལ་ཁྲིམས་དང་འབྲེལ་ཏེ་དབང་ཆ་དང་ཐོབ་ཐང་གུན་ནི་སྐོར་ལ་ཧ་གོ་སྤེལ་ལ་མཛད་ཅེས་ཨིན་ནོག། སློབ་ཕྲུག་གུན་ལ་མཐོ་རིམ་ཡོན་ཏན་ནི་སློབ་སྦྱོང་སལ་ཅེས་དང་འབྲེལ་ཏེ་དུས་དང་མཉམ་པོ་ཚོད་ལྟ་གུན་ནི་གདོང་ལེན་མཛད་ཅེས་སི་ཐབས་གུན་ནི་སྐོར་ལ་ University of Ladakh གི་ལས་བྱེད་པ་གུན་ལ་བདུན་ཞག་གཅིག་གི་སྦྱོང་བརྡར་སལ་ལེན་ཅིག་བཏང་ནོག། གཙུག་ལག་ཁང་ངི་ Vice Chancellor ཨེས་ཀེ་མེ་ཏཱས་སྦྱོང་བརྡར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། མཛད་སྒོའི་སྐབས་ Dean Academic Affairs དང་གཙུག་ལག་ཁང་ངི་ Registrar གུན་ནི་སང་གསུང་བཤད་སལ་ཏེ་ནོག། རྒྱལ་ཡོངས་གསོ་རིག་ལྟེ་གནས་ཁང་ལེ་ཕྱོགས་ནེ་ Tribal Health Care སྒྲིག་རིམ་མི་ནང་ལོགས་ཀ་ཟངས་དཀར་པ་དུམ་མི་ནང་ང་ཡུལ་ལྗོངས་སི་ཨམ་ཆི་གུན་ལ་ཞག་གཉིས་སི་སྦྱོང་བརྡར་གྲ་སྒྲིག་མཛད་དེ་ནོག། འི་སྦྱོང་བརྡར་རི་ནང་ང་ཟངས་དཀར་ཡུལ་ལྗོངས་སི་སྒམ་ཡུལ་སོ་སོ་ནེ་བསྡོམས་ཨམ་ཆི་50་ཙམ་མིས་ཁག་ལེན་ཏེ་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་བསྟན་འཛིན་ལྷག་པ་སྐུ་མགྲོན་གཙོ་དང་ནོ་མི་ནེ་ཊེཌ་སྤྱི་འཐུས་བསྟན་འཛིན་ཆོས་རྒྱལ་གུན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། འི་དུས་སྐུ་མགྲོན་གཙོས་གསུང་བཤད་སལ་ལེན་ཅིག་ཟངས་དཀར་ཡུལ་ལྗོངས་སི་ནང་ང་ཨམ་ཆི་ལུགས་སི་སྨན་དཔྱད་ལ་ཡར་རྒྱས་བཏང་ཅེས་སི་ཐོག་ག་རོགས་མཐར་སྐྱེལ་མཛད་ཅེས་སི་བློ་སྐྱེལ་སལ་ཏེ་ནོག། ཡང་རྒྱལ་ཡོངས་གསོ་རིག་ལྟེ་གནས་ཁང་ངི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དིས་འི་སྦྱོང་བརྡར་རི་གྲ་སྒྲིག་མཛད་ཅེས་སི་དམིགས་གཞིའི་སྐོར་ལ་བཤད་ད་མཛད་དེ་ནོག། རྒྱ་གར་རང་དབང་ངི་ལོ་སྟོང་75་པ་དང་འབྲེལ་ཏེ་ལེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་རླུང་འཕྲིན་ཁང་བརྒྱུད་དེ་7:15འི་གནས་ཚུལ་ལི་ནང་ང་དྲི་བ་དྲིས་ལན་ནི་སྒྲིག་རིམ་ཅིག་གྲ་སྒྲིག་མཛད་དེ་ཅིག་བཏང་ཡོད་དེ་ནོག། ཨ་ཛ་དི་ཀ་ཨམ་རིད་མ་ཧོ་ཙ་བའི་དེ་རིང་ངི་དྲི་བ་བོ་ཌོག་ཊར་ཨེ་པི་ཇེ་ཨབ་དུལ་ཀ་ལམ་མ་བྷ་རད་ར་ཏན་ནི་གཟེངས་རྟགས་ནམ་ཕུལ་ལ་མཛད། གསན་མཁན་མི་མང་གུན་ནིས་འི་དྲི་བའི་ལན་གུན་བདུན་ཞག་གཅིག་ཚུགས་པ་ལེ་རླུང་འཕྲིན་ཁང་ངི་ཁ་བྱང་ཡང་མ་ནེ་ཨི་མེལ་ཨའི་ཌི་ rnuleh123@gmail.com མི་ཀ་སྐལ་ཉན་ཅེས་ཨིན་ནོག། ཏེ་ན་ཙོགས་ལ་ཨོག་ཊོ་བར་རི་ཚེས་8དི་ཞག་ག་དྲི་བ་མཛད་མཁན་ནི་དྲི་བའི་ལན་དྲང་པོ་སལ་མཁན་གུན་ནི་ཁྲོད་ནེ་རྒྱན་བཏང་སྟེ་མེ་རག་སྒམ་ཡུལ་མ་རྡོ་རྗེ་སྒྲོལ་མ་གསོལ་རས་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། ལེ་རླུང་འཕྲིན་ཁང་བརྒྱུད་དེ་ཉི་མའི་ནང་ང་ལན་གཅིག་གནས་ཚུལ་དང་ལན་གཅིག་འགྲེལ་བཤད་གསན་ཅེས་ལ་ཕུལ་ལིན་ཅིག་དང་ཡོད། འགྲེལ་བཤད་དང་གནས་ཚུལ་གུན་མོ་བཱའིལ་ཨེཔ་ཡུ་ཊུབ་ཆེ་ནལ་ལི་ཀ་དང་སྔ་ཏོའི་ཆུ་ཚོད་9:15དང་ཕི་ཏོའི་ཆུ་ཚོད་7:15འི་གནས་ཚུལ་གུན་ www.newsonair.nic.in ནི་ཀ་གསན་ཐུབ་ཨིན་ཅིག་ཨིན་ནོག། གསན་མཁན་མི་མང་གུན་ནི་གནས་ཚུལ་གུན་ཡུ་ཊུབ་བརྒྱུད་དེ་གསན་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་ AIR ལེ་ལ་དྭགས་སབ་སི་ཀ་རའིབ་མཛད། གནས་ཚུལ་གུན་ཏུས་ཏུས་སི་ཀ་གསན་ཐུབ་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་གད་མེད་སབ་སི་ཀ་རའིབ་མཛད། ཡང་ཉེ་ཞ་རང་ངི་གྲོགས་པོ་གུན་ལའང་འི་ཆེ་ནལ་བོ་སབ་སི་ཀ་རའིབ་ཅོ་ཅུག་ག་མཛད། སྲིད་བློན་ན་རེན་དར་མོ་དིས་དེ་རིང་སྲུང་སྐྱོབ་ལས་ཁག་དང་འབྲེལ་ཏེ་ཀམ་པ་ནི་སོ་མ་བདུན་ཡུལ་ལི་མི་མང་གུན་ནི་མཚན་ནི་ཀ་སྟད་ད་མཛད་དེ་ནོག། འི་ཀམ་པ་ནི་སོ་མ་གུན་ནི་ཁྲོད་Munitions India Limited, Armoured Vehicles Nigam Limited, Advanced Weapons and Equipment India Limited, Troops Comfort Limited, Yantra India Limited, India Optel Limited དང་ Gliders India Limited གུན་ཐེ་ཏེ་ནོག། འི་ཏུས་སྲིད་བློན་ནི་མཛད་སྒོ་གསུང་བཤད་སལ་ལེན་ཅིག་འི་ཀམ་པ་ནི་གུན་ནི་རོགས་དང་མཉམ་པོ་རྒྱ་གར་རི་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་དང་མཉམ་པོ་རྒྱ་གར་རང་མགོ་རང་སྤེལ་ཐུབ་མཁན་ནི་ཡུལ་ཅིག་གྱུར་ཅུག་ཅེས་སི་ནང་ང་རོགས་ཆེན་མོ་ཞིག་སླེབ་ཅེས་ཨིན་ནོག་མོལ་ལ་མཛད། आत्मनिर्भर भारत अभियान के तहत देश का लक्ष्य भारत को अपने दम पर दुनिया की बड़ी सैन्य ताकत बनाने का है। भारत में आधुनिक सैन्य इंडस्ट्री के विकास का है। पिछले 7 वर्षों में देश ने make in India के मंत्र के साथ अपने इस संकल्प को आगे बढ़ाने का काम किया है। आज देश के डिफेंस सेक्टर में जितनी ट्रांसपेरेंसी है, ट्रस्ट है और technology driven approach है, उतनी पहले कभी नहीं थी। इन नई कंपनियों के लिए भी देश ने अभी से ही 65,000 करोड़ रुपए के ऑर्डर्स प्लेस किए हैं। ये हमारी डिफेंस इंडस्ट्री में देश के विश्वास को दिखाता है। बढ़ता हुआ विश्वास नजर आ रहा है। एक कंपनी एम्युनिशन और एक्सप्लोजिव की जरूरतों को पूरा करेगी, तो दूसरी company army vehicles manufacture करेगी। इसी तरह एडवांस वेपन्स और इक्विपमेंट हो, troops comfort item हो, ऑप्टिकल इलेक्ट्रॉनिक्स हो या पैराशूट, हमारा लक्ष्य है कि भारत की एक एक कंपनी न केवल इन क्षेत्रों में एक्सपर्टाइज हासिल करे, बल्कि एक ग्लोबल ब्रांड भी बने। Ladakh Environment and Health Organization ལེ་ཧེ་ཕྱོགས་ནེ་ལི་ཀིར་དག་མ་ཅིག་དང་ཤ་ར་གམ་ཡུལ་ལི་ཧོམ་སྟེ་སྤྲུལ་མཁན་མི་ཟླ་15་ཟ་མ་བཞུགས་སའི་གྲ་སྒྲིག་དང་མཉམ་པོ་ཞག་གཉིས་སི་ལས་གྲྭ་ཞིག་གྲ་སྒྲིག་མཛད་དེ་ནོག། འི་ཏུས་རྫོང་ངི་སྐོར་གཡེང་ལས་ཁུངས་ཨལ་ཊོ་ཨ་དང་ཧོ་ཊེལ་ཨེ་སོ་སི་ཨེ་ཤན་ནི་ཁྲི་པ་དང་གཞན་མཁས་པ་གུན་ནིས་སྦྱོང་བརྡར་ལེན་མཁན་གུན་ལ་ཧོམ་སྟེ་བརྒྱུད་དེ་ཡོང་སྒོ་སྤེལ་ཅེས་སི་ཐབས། སྐོར་གཡེང་པ་གུན་དང་མཉམ་པོ་འབྲེལ་བཟང་པོ་བོར་ཅེས་དང་མཉམ་པོ་ཁོར་ཡུག་སྲུང་སྐྱོབ་མཛད་ཅེས་སི་ཐབས་གུན་ནི་སྐོར་ལ་བཤད་ད་མཛད་དེ་ནོག། འི་ཏུས་ཧོ་ཊེལ་ཨེ་སོ་སི་ཨེ་ཤན་དང་ཨལ་ཊོ་ཨའི་ཁྲི་པ་གུན་ནིས་ཧོམ་སྟེ་སྤྲུལ་མཁན་གུན་ལ་རོགས་ཙམ་ཐུབ་མཛད་ཅེས་སི་བློ་ཁེལ་སལ་ཏེ་ནོག། ཨིན་ན་ཏུས་ལ་ལེ་ཧེ་ཁྲི་པ་ཌོག་ཊར་མོ་ཧམ་མད་དིན་ནི་གསུང་བཤད་སལ་ལེན་ཅིག་འི་ཞག་གཉིས་སི་ལས་གྲྭ་གྲ་སྒྲིག་མཛད་ཅེས་སི་དམིགས་གཞི་བོ་སྐོར་གཡེང་པ་གུན་ནི་ཕན་ཐོགས་གུན་གམ་ཡུལ་ལི་མི་མང་གུན་ལའང་ཐོབ་ཅུག་ཅེས་དང་གམ་ཡུལ་གུན་ནི་ནང་ང་ས་ཞིང་བད་གེ་དི་ལུགས་སྲོལ་བཟང་པོ་གུན་ཡང་སྐྱར་སྐྱར་གསོ་མཛད་ཅེས་པོ་མོལ་ཏོག། ལ་དྭགས་སི་ནང་ང་ཀོ་བིཌ་19་ནི་ནད་པ་གུན་ནི་གྲངས་ཀ་44་མ་གཏོགས་མ་ལུས་ས་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནེ་ཀོ་བིཌ་19་ནི་ནད་པ་གསུམ་རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ནོག། ཡང་ནད་པ་སོ་མ་དྲུག་བིངས་ཏེ་ནོག། དག་ས་རིང་ལ་གླེ་རྫོང་ངི་ནང་ང་ཀོ་བིཌ་19་ནི་ནད་པ་42་དང་ཀར་གིལ་རྫོང་ངི་ནང་ང་ནད་པ་གཉིས་ཐེ་ཏེ་ལ་དྭགས་སི་ནང་ང་བསྡོམས་ཀོ་བིཌ་19་ནི་ནད་པ་44་ཡོད་དེ་ནོག། ཨིན་ན་ཏུས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མདང་གླེ་གནམ་གྲུ་ཐང་ངི་ཀ་བེས་པ་2010། ཁ་ལ་ཙེ་ཅེག་པོསྚ་ཏི་ཀ་བེས་པ་421་དང་ཨུབ་ཤི་ཅེག་པོསྚ་ཏི་ཀ་བེས་པ་162་གུན་ལ་སི་ཀྲི་ནིང་བཅོས་ཏེ་ནོག། དེ་རིང་ནེ་ཕར་ལ་གླེ་ནང་ང་རྫོང་ངི་ལྡན་ནི་ཝོ་ལི་བོལ་ཅེམ་པི་ཡན་ཤིབ་ཐེངས་དྲུག་པ་འགོ་འཛུགས་སོང་སྟེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་ཊུར་ན་མེན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཊུར་ན་མེན་ནི་ནང་ང་བུ་མོའི་ཊིམ་དགུ་དང་བུ་ཚའི་ཊིམ་13་ཐེ་ཏེ་བསྡོམས་ཊིམ་22་སི་ཁག་ལེན་ལེན་ཅིག་བཏང་ནོག། ཊུར་ན་མེན་ནི་ཞག་དང་པོའི་ཞག་ག་བུ་ཚའི་འགྲན་བསྡུར་གཉིས་དང་བུ་མོའི་འགྲན་བསྡུར་གསུམ་རྩེས་ཏེ་ནོག། བུ་ཚ་གུན་ནི་ཁག་གི་ནང་ང་འགྲན་བསྡུར་དང་པོ་ཝན་ལ་དང་ས་སྤོལ་ཊིམ་གཉིས་ཀའི་བར་ལ་རྩེས་ཏེ་ས་སྤོལ་ཊིམ་མིས་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པ་ལྕེམ་སག་རེཌ་དང་ལྕེམ་སག་ཝའིཊ་གཉིས་ཀའི་བར་ལ་རྩེས་ཏེ་ལྕེམ་སག་ཝའིཊ་ཡིས་རྒྱལ་ཁ་ལེན་ཏེ་ནོག། ཏེ་ན་ཙོགས་ལ་བུ་མོ་གུན་ནི་ཁག་གི་ནང་ང་ཨུ་ཡ་ཊིམ་མིས་ཨི་ཝིན་ཊིམ་མ་ཕམ་བཀལ་ཏེ་ནོག། འགྲན་བསྡུར་གཉིས་པའི་ནང་ང་EGM ཊིམ་མིས་LSA ཊིམ་མ་ཕམ་བཀལ་ཏེ་ནོག། ཡང་འགྲན་བསྡུར་གསུམ་པའི་ནང་ང་ཝན་ལ་ཊིམ་མིས་བྷེལེག་པེན་ཐར་ལ་ཕམ་བཀལ་ཏེ་ནོག། དེ་རིང་རྒྱ་གར་རི་སྲིད་འཛིན་ཟུར་པ་APJ ཨབ་དུལ་ཀ་ལམ་མི་གཏམ་བཞག་གི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་གང་ཤན་ཞུན་ཅིག་བཏང་ནོག། ཌོག་ཊར་ཨབ་དུལ་ཀ་ལམ་རྒྱ་གར་རི་མི་སའིལ་མེན་ཨོཕ་ཨིན་ཌི་ཡ་ཞུས་ཏེ་མ་མིང་ཅན་ཡོད་དེ་ནོག། སྲིད་འཛིན་རམ་ནཱཐ་ཀོ་བིན་དང་སྲིད་བློན་ན་རེན་དར་མོ་དི་གུན་ནིས་ཌོག་ཊར་APJ ཨབ་དུལ་ཀ་ལམ་མི་གཏམ་བཞག་གི་སྐབས་ཁོང་ང་དད་གུས་ཞུ་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཊུའིཊ་བརྒྱུད་དེ་བཤད་མཁན་ནང་བཞིན་ཌོག་ཊར་ཨབ་དུལ་ཀ་ལམ་མིས་ཁོང་རང་སྐུ་ཚེ་གང་པོ་རྒྱ་གར་རི་ཡར་རྒྱས་དང་རྒྱ་གར་ཁྱུད་ཅན་ཡུལ་ཅིག་མཛད་ཅེས་སི་ནང་ང་ཕུད་དེ་ཨིན་པིན་མོལ་ཏོག། རྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ངེ་ཞ་ན་ཡང་ལན་ཅིག་ལྡབས་ཏེ་སན་ན་མཛད། སྲིད་འཛིན་རམ་ནཱཐ་ཀོ་བིན་དེ་རིང་ཀར་གིལ་དམག་འཐབ་སི་དྲན་རྟེན་ནི་ཀ་སྐྱོད་དེ་ཡུལ་དོན་ལ་རང་སྲོག་སལ་མཁན་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེ་ནོག། རྒྱ་གར་རི་ཁྲིམས་ཁང་ཆེན་མོའི་ཁྲིམས་དཔོན་ཨུ་དེ་ཨུ་མེཤ་ལ་ལི་ཏི་དབུ་བཞུགས་སི་ནང་ང་ཁྲིམས་དཔོན་གུན་ནི་སྡེ་ཞིག་ལ་དྭགས་ཡུལ་ལྗོངས་སི་གཟིགས་སྐོར་ལ་སྐྱོད་དེ་ནོག། ཡང་དེ་རིང་ནེ་ཕར་ལ་རྫོང་ལ་ནི་ཀ་ཝོ་ལི་བོལ་ཅེམ་པི་ཡན་ཤིབ་ཐེངས་དྲུག་པ་འགོ་འཛུགས་སོང་སྟེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནི་ད་གནས་ཚུལ་ཏོན་ཁ་ས་ཏང་ངེ་ཞི་རང་འགྲེལ་བཤད་ས་ན་མཛད།